ଥରୁଟିଏ 5 ମିନିଟ୍ ପାଇଁ ଆପଣମାନେ ଅନ୍ଧଭକ୍ତ ନ ହେଇକି ଥରେ 5 ମିନିଟ୍ ପାଇଁ ଆପଣମାନେ କୌଣସି ପାର୍ଟିର ଦଲାଲି ନ କରିକି ଥରେ କେବଳ 5 ମିନିଟ୍ ଆପଣମାନେ ଜଣେ ଭାରତୀୟ ହିସାବରେ ଭାବନ୍ତୁ। ଯଦି ଆମେ ଗାଡ଼ି ଚଲେଇବା ପାଇଁ ରୋଡ୍ ଟ୍ୟାକ୍ସ ଦଉଛେ ତ ଟୋଲ୍ ଗେଟ୍ରେ ଟୋଲ୍ ଟ୍ୟାକ୍ସ କ'ଣ ପାଇଁ, ଆଉ ଯଦି ଆମେ ଟୋଲ୍ ଟ୍ୟାକ୍ସ ଦଉଛେ ତ ରୋଡ୍ ଟ୍ୟାକ୍ସ କ'ଣ ପାଇଁ, ଆଉ ଯଦି ଆମେ ଇନକମ୍ କରିବା ପାଇଁ ଇନକମ୍ ଟ୍ୟାକ୍ସ ଦଉଛେ ତ ତାକୁ ଖର୍ଚ୍ଚ କରିବା ପାଇଁ ଜିଏସଟି କ'ଣ ପାଇଁ, ଆଉ ଯଦି ଆମେ ଖର୍ଚ୍ଚ କରିବା ପାଇଁ ଜିଏସଟି ଦଉଛେ ତ ଇନକମ୍ କରିବା ପାଇଁ ଇନକମ୍ ଟ୍ୟାକ୍ସ କ'ଣ ପାଇଁ। ଆମେ ଇନକମ୍ ଟ୍ୟାକ୍ସ ଦଉଛେ ଇନକମ୍ କରିବା ପାଇଁ, जीएसटी दौचे ताकू खर्च करने, फिर भी जहाँ बंचुची ताकू जदि आम फिक्स डिपोजिट मारुचे तो सही फिक्स डिपोजिट जो इंटरेस्ट रही से इंटरेस्ट टैक्स कौन पाई। गोटे साधारण लोकटे तार जन्मरू मृत्यु पर्यंत सबुथिरे से टैक्स दौच, किंतु शेष से पाउची कौन ना गोटे भल हॉस्पिटल मिलूची, ना ताकू गोटे दुर्घटना मुक्त रास्ता मिलूची, ना ता पिला पढ़िया पई गोटे भल स्कूल मिलूची, ना ताकू जीवन रे गोटे भल चाकरी मिलूची। थरुटिए आपण माने कोनोसी अंधभक्त न हेकी कोनोसी पार्टीर दलाली न करिकी जणे भारतीय हिसाब रे थरुटिए भाबंतु आज्ञा।